हेलो फ्रेंड्स, वेलकम माय मिनी ब्लॉग। ମାର୍ଗଶୀର ମାସରେ ସ୍ତ୍ରୀ ଲୋକମାନଙ୍କୁ ଆଇଁଷ କଥା କହିଲେ କେମିତି ଲାଗୁ ପଡ଼ିବ? ମୋର ବିନା ଆଇଁଷରେ ଭାତ ରୁଚେ ନାହିଁ। ଚାଲ ଆଜି ମମ୍ମି ପଚାରିବା ସେ ଅଣ୍ଡା କରିବ କି ନାହିଁ। 3, 2. मम्मी मम्मी अना टिके इयाड़े अंडा करू ना आज ना कि ना मार्गशीर मासରେ ଅଣ୍ଡା Oh no. दिन अध कर सब तुम सीना खाइब ना आम खाइबनी ତୁ ଅଣ୍ଡା କାଙ୍ଗାଳି କାହିଁକି ଏତେ अंडा कांगाड़ी बिना आइस ଖାଇବୁ ଶାଗ ବାଛ Oh my god. फाग फाग बाछि पारे अंडा कर ନା दिन अध कर एमती गोटे कौन हो ନା ହବନି करू ना ନା ହବନି हाँ करते बेसी न थरे थरे आज लास्ट दिन अंडा हम ଅଣ୍ଡା ଖାଇଲେ ଶାଗ ବାଛ ଦେଖନ୍ତୁ ଫ୍ରେଣ୍ଡସ୍, ମୋ ମମି କେତେ ସ୍ୱାର୍ଥପର। ମୋତେ କହିଲା ଶାଗ ବାଛିଦେ, ମୁଁ ଅଣ୍ଡା କରିଦେବି। ଯେମିତି ଶାଗ ବାଛା ସରିଛି ମୋତେ କହିଲା ନିଜେ କର, ନିଜେ ଖା। ସାଙ୍ଗମାନେ, ଆଜିକାଲି କାହା ଉପରେ ଭରସା କରିବାଟା ଠିକ୍ ନୁହେଁ। ସେ ଯାହା ବି ହଉ, ଅଣ୍ଡା ଖାଇକି ହିଁ ଛାଡ଼ିବେ।